ಕಾಳಿದವು ಕುಡಾಂಡ ಆಣ್ಮೆಂತೆ, ಕುಡಾಂಡ ಕೊಟ್ಟಿ ಅಬ್ಬರಣಿ ನೀತೆ ಕಾಳಿದವು ಆಣ್ ಮಣ್ಣಾಣ ಹಾಯ್. ಅಂಗುನ್ ಬೇಕೆಂಗೆ ಇಲ್ಲ ಕುಡಾಂಡೆಯ? ನಾ ಕುಡಿಯಂಡ. ಕುಡಾಂಡ ಕೋಡ ಪೊಯ್ಯಿ. ಕುಡಾಂಡ ಕುಡಾಂಡ ತೈನಾನ. ಮೇ ಅವರು ಪುಜಡಿದ ಕುಡಾಂಡ ಆಣ್ ಮನೆ ಅಸ್ನ. ಹಾಯಿ, ಕುಡಾಂಡ ಕಾಯ್ ಕೆರತಗ ಆನ್ಮನೆಯ. ಇಲ್ಲ ಇವಿ ಮೊರ ಬೆಡ ಭೂತ್ ಹೆಚ್ಚಿರಿಯ ಇಲ್ಲ ಕುಡಾಂಡ ಥೊಯ್ ಪೂಜೆ ಗೆರದಿ ಬರ ಹೊಯ್ ಮಣಿ ಮನೆ ते ಉಚಿಸ್. ಸರ್ಕಸ್ ತೇನು ಮೈರಿಯ ಕುಡಾ ಅಂಡ ಕಾಯಮೆನಿದಿ ಕುಡ ತಯ ಅಂಡನಹ ಕುಡ ಹೋರಿಯ ಅಂಡ ಅಂಡಾನುಮು ದೀವಿತರಂ ಸತ್ತೆ ಕುಡಿ ಹೋರಿಯ ಅಂಡ ಕುಡ ಹೋರಿಯ ಅಂಡಮಿನಿ ಕುಡ ಹೋರಿಯ ಅಂಡ నువ్వు లంబు వట్టం గన్ మోనగన్ రాయ్ తెల్లె ಕುಡಿ ಪನ್ನೆ ತೋಲ್ರಿಯ ತಂಗ ಚೊಕ್ಕಟ್ ಕಳಾಯ್ ತುರ ಪುಜರಿ ಕುಡ ತಯ ಅಂಡ ಮೈರಿಯ ನಾನ ಕುಡ ಅಂಡಸ್ನ ಮೈರಿಯ. ಮೋ ಇಕ್ಕದಿಯ ಲೆವರ್ ಕಳ್ನಾತ ಜೇಡಿಯನ ಒಕ್ಕೋಳುಮಿ ಡಮ್ಮಿ ಪಿಸ್ಕಿ ಉಕ್ಕು ನನ್ನುದಾನ ತಿಮಿತ್ರ ಬೇಲ್ ಪ್ಲಸ್ ಗಾಡಿ ಸಂತೋಷಕಂತ మీరు ಹಣಮಣಿ మీ ఆశీర్వాద్ కర. ಹೋಂದ ಬೇಗ ಬೇಗ ಬೇಗ. రే అశోకన్, రే మనోహర్, మెనుగు మచ్చగిరేసి. क्यों होइया what you होदैया உட ஃபோன் நீ உட கம்யூனிகேஷன் நீ. సంగుస్ తెంగుచి పిసి సవాస్కన్ వతగరే. ఆవ్ ఆవ్. మనోహర్ చార్ ఉసుముల్లో తుర దా బెడాన్ తీ తంగ యాక్సిడెంట్ కేరి మొరలేగాయి. ಹಾಯೇ. తెవలో తు మోజల్ 5 లక్ష they నహియా. తెల్ల 5 లక్ష ఖలి మీ బాంబే చేయ. ಹಾ? బాంబే చేయ ఫల్ జాదు తే పెడి మచ్చత బిజినెస్ కరేయా. ಓಹೋ. తెల్ల పెడి మవి బోధ హో సే మెంది పోలీస్ మో ధేరి భీతర్ they Diya. ಆಹಾ. కేది ఫల్ జాదు థింది ముల్ల రిలీజ్ హోయా. ಅಶೋಕನ್ ತು ಅವೇ ಟೈಮ್ ಚೊಕ್ಕೋ ಟೈಮ್ ಅಸ್ಕಿ ಸೊದ್ದು ಅಬ್ಬೈ ಮಿಣಿ ಅಮ್ಮಿ ದೀದನ್ ಚೆರಿ ಚಂದ್ರಬಾಬು ನಾಗೇಶ್ ಮೊರಡೆಯ ಪ್ರಿಜನ ಮೀತ ಹೊಯ್ಯ. ಆ. ಅತ್ತ ಅವರದ ದೆ ಸಲಾ ಪಿಲ್ಲಾ ಗುಂಡದಗ ಪೊಸನಾ ಕಲಿ ಓಡರಿಯ. ಆ. ಕೋಡಿನ ಗೊತ್ತು ಸೊತ್ತು తెల్ల పిల్ల ఉండనా అత వారిసు. ఆ ఆ. తెల్ల పిల్ల ముట్టు మొరట్టేది తెల్ల సొత్తును పూరా ఆమె అధిపతి హొయ్యవాయ్. సంగి మనోహర్ కాయ్ కన్నా. ನೀತ ಗೆತ್ತನ ಸೇತೇಸ್. ఓకే ఎత్తి ఎంగ. తెన మొన్న తెల్ల హత్యము సారదా భవి మొన్న నీనా జెత్ మొరన్న పల్జాద్ సొత్తు పుర మొవస్. తెల్ల థేన్ సునాన్ హాల్ మీ కొబ్బయి మొజ్జిరావు సర్క టైం తుమ కబడెత్తన త్వర వచ్చి మీ కాయనా కెరుస్ సంగి మాము తుప్పతుకునా కోడుతుకునా. అంత చిత్త తిన్నాள் అవరియ. ఓడజాట్ తిన్నాள் ఒసు ఒసు ఆమె జవే. తెల్ల తిన్నాళం తెల్ల పిల్ల తుక్కుదున. తు సంగిదేనయ్య తుక్కుదు తుక్కిది కాయ కిరతే. ಅಶೋಕನ್ ಗೊಪ್ಪ ಗೊಪ್ಪ ಗಾಯ್ ಗಾಯ್ ಕೆನ್ನಮಣಿ ತಗೋ ಫೋನ್ ಮಿ ಇನ್ಸ್ಟ್ರಕ್ಷನ್ ದಿಲ್ಲೆ ಆವು ದೇಗ ದಯದಾನ ತು ಕೆಲ್ಲೆ ಆವು. ಸರ್ಕಸ್ ಹೊಂದ ಅತ ಮೋ ಭೂಕ್ ಲೆ ಸೇತೆ ರವದ್ರಿ ಮೋ ಸಕ್ಕರ್ ಕೊಳ ರವಡ್ರಿಯ ಟೈಮ್ ಖಾಣ ಜೇದಿ ಮೋ ಮೈಕಾಲ ಈ ಖಾಲ್ ಪಡಯ್ಯ ಮುಂದಡಿಜಿ ಖಯಾಂಗನ್ ಆವ್. ತೆಗ ಹಾಲ್ ಕಾಯ್ಸೆ ತಗೋ ಚೊಕ್ಕೋಟ್ ಹೋಟೆಲ್ ಬುಲ್ಜಿ ಬಿರಿಯಾನಿ ಖಡವು. తుక్కు సంతోష్ మాము. ಸೊಂದ ಓಡಾ ಝಾಟ್ ತಿನ್ನಾಲ್ ಪಿಲ್ಲಾ ತುಕುಣ ಹೊರೆಯ ದಿನ್ನು. ಕೋಣ ತುಕೋತೆ. ಏಯ್ ತುಲ ಕೊರಿಯರ್ ಪಾರ್ಟಿ ಧದ್ಯ ಪಾಸಲಂತಿ ಕ್ಲೋರೋಫಾರ್ಮ್ ಸೇತಕಾಯಿ ಪಿಲ್ಲಾ ಹುಂಗಿ ಸವಡತ್ ಮಯಕಂ ಲೈಡೈ ಪಿಲ್ಲಾ ತುಕ್ಕಿದೆ ಹಂಗ ಕಾರ್ ಖಲ್ಲಿ ಓಡಿಸಿ ಬಳಿ ಜಡಿ ಹಂಗ. ಹಯಾ ಪಿಲ್ಲಾ ಬೊಳಿಚಿ ಕೋಟ್ ಹೊಳತೆ. ಅಮಿಷ ಗುಮ್ಮ ಥೊಳತ ಮುಸನ ಘೆಟ್ಕೆರಿ ಬಡ್ಕೆ ಮೇಲಿ ಕೊಬ್ಬ ಬೇಣ ತೆರ ಉಡುವಾಯ್. ತೀರ್ ಅವ್ರ ಸಂಗಾಡಿ ಅವಿ ನಿಂಜೇದಿ ನಿಂಜುಲ್ಡೈ ಪಿಲ್ಲ ಸೇಮಿಣಿ ಕಳೆದಿ ಬಟ್ಕೆ ವ್ಯಾನ್ ಹಿಂಗಟ್ಟೈ. ತೇನ ಇಕ್ಕ ಹಿಂಗಡೆ ಕಾಮಿ ದೇನ್ ಜಾಡಿ. ನೋ ಪ್ರಾಬ್ಲಮ್ ಒರ ಸಿಂಗದಿಂಗೇರು ಉಂಡೆ ಸಖ್ಯಮಂಗಲಂ ಖಳಿಗೆಣಿ ಸೇತೆ ಒದುಕು ಪುರಮು ಸೇತೆ ತೆಲ್ಲ ತನಿ ಘೇರ್ ತೆಲ್ಲ ಘೇರ್ ವಿಯಾತ್ ಮಿ ಮೈಲೆ ಉಡುಸ್ ಆಮಿ ಪಿಲ್ಲಾ ತೇಜಿ ಬೊಲ್ಜಿ ಥೋಳಿ ಹಂಗೆ. ಸೂಪರ್ ಐಡಿಯಾ ಕಾಲಿ ತು ಮನೆದಾನ ಕುಡಾಂಡ ಅಂತಿರಿಯೋ మీ పుజదాన కుంగో పొలిదనమని అడేళం దకాట్ కాలి ఆవ్. కాలి ತು ಮನೆದಾನ ಕುಡಾಂಡ ಅಂತಿರಿಯೋ. ಅಂತಿರಸ್ನ ಮಂಡು ಬಡ್ಕ ಅಣ್ಣಾಮ್ನಿ ಹೌಡಿತೆ ಮೊನ್ನ ತು ಸಮರ್ತುಸ್ ತು ಕೊಂಗ ಬೊಳಿದೆನಮನಿ ಅತ್ತ ಅಟ್ಟೆಳಂ ದೆಕಡು. ಹೊಂದ ಕಾಲಿ ಹೊಂದ ಮೇ ಇಲ್ಲ ಅಂಡ ಆ. ಅತ್ತರ್ಹಿ ಖಾಲ್ ಹರ್ಮೋ ಹುಯ್ಯ. ಏನ ಅವರು ಕೊಡೆಸರು ಮಾವ ಬಡಣ ಅವ್ರ ಅಂಬ ಸರಾಡಿಸೆ. ಎನಾಸ್ ಬೊಳಿದನ ಹೊರಿಯ ಪಿಲ್ಲ ಆರಿಯ ಆರಿಯ ಆರಿಯ. ಕಾಲಿ ಇಲ್ಲ ಪ್ಲಾಗುಸ್ನ ಪೊಲಿದೆನ ಕೊಡರಿಯೋ ಜೌಸ್ ಅತ್ತೋ ಜೌಸ್ ಇಲ್ಲ ಪಿಲ್ಲ. कोणी काय मुली हवी मुली दोस. ದಾ ಅಮಿ ದೀದನ್ ಮೊಜ್ರಾನ್ ಮಿಂದೀನ್ ಅವ್ರ ಅಂಬೊಬ್ಬೊ ಮಮಾ ಬೆಡಾಕ್ ಪುಸನಾ ಖಳ್ಳಿರಾನ್ ಜೊಂಚೆ ತೆಲ್ಲೆ ಪ್ಲಾಗ್ಸ್ನ ಬೊಲಿದತ್ತ ಕಾಳಿದವು ಅಡಿಯಲಂದೆ ಕಡರಿಸಿ. ಹಾಯ್ ಬಾ ದೇವ್ ಕೊಬ್ಬಿಂ ದಿಲ್ಲೆ ಕೆನ್ನ ಕೊಗಾಯಿ ಸನಿ ಕೆರರ್ತೆ ತೆಲೆ ಸುನ ಕೋಣ ಕುಡಾ ಅಂಡ ಅಣಸಿ ಕಾಳಿದವು ಕೋಣ ಒಪ್ಪಿಲಿಸಿ. ಇಲ್ಲ ಮಾಂಗ್ ಕೈ ಟ್ವಿಸ್ಟ್ ಸೆ ಎಲ್ಲ ಮಂದ್ರವದಿ ಅವರ ಪಿಲ್ಲಾ ತುಕ್ಕೊತ ಲೋಳಾಂ ಅಮಿ ಏರಿ ತೊಬ್ಜಿ ಅವರ ಪಿಲ್ಲಾ ಕಬಡ್ಡಿ ಹಂಗದ. ಕರೆಕ್ಟ್ ತುನಿಜ ತಂಗ ದುಂಗರ್ಗಿನ್ ಸುಂದರ್ ಉಸ್ಕೈಲ ಸೊನ್ ಆವ್ ಮುಂದಡಿ ಏರಿಲಿ ದುಂಗೆಂಗನ್. ವೇಯ್ದ ಅವ ಅಂಬೋ ಒಂಟೆ ಒಂಗಾಳೆ ಸಾಧನತೆ. ಹಲೋ ಅಶೋಕನ್ మీ మనోగురోతగరదియ ఓడజర్ తిన్నాడు ఆమె నిగిలిదియ అనేగము తెల మేజర్ బంగ్లాము బిసిరవే తు సేనం నిగిలి అవుడే. మీ ಕಾಲ್ ರಾತ್ರಿ ಸುನಾರ್ ಹೆಕೆಸೋಣ ಇಲ್ಲ ಏರಿಯಾಮ್ನ ರೆಕ್ಕಿಲೆ ಜತೆ. నెక్స్ట్ ಕಾಯ್ ಕೆರತಮ್ನತ ಇವರ್ మీ ಸಂಗೋಸ್. ಓಕೆ ಓಕೆ ಬಾಬು ಮನೋಹರ್ ಕಾರ್ ಹೆಡ್ ಬಾ ನಿಳಂಗ ಎಲ್ಲ ಅವರುಸ್ತಾ ಅಜಾದ್ ವಾದಗಿರುಸ್. ರೇ మీ ಸಂಗೆ ಎಸ್ಕೆ ಹೌಡನ್ ಸೇನಾರಾ? ಅವನಲ್ಲ ಹೊಡಂಗೆ ತಕ ಕೊಕ್ಕದಿ. ಆವ್ ತೆಲ್ಲಜಿ ಇವರ್ಗನ್ ಸಂಗುಸ್. ಚಾಲ್. ರೇ ಅತ್ತೋ ಸ್ವಾಮಿ ಚುಕ್ಕು ಕೇರ್ಫುಲ್ ಗನ್ ಕಾಮ್ ಕೆನ್ನ. ತೆಲ್ಲ ಆರ್ಯ ಬಿಡ್ಕ ಉಂಟಿಗಿನ್ ಪಡತವನ್ ತೆಗೆ ತಿಚ್ಚ ತುಕ್ಕಿಲಿ ಕಾರಂ ಬೊಳ್ಳಿ ಅವನು. ರೇ మీ ಕಾಜಿ ಹೆಕ್ಲೆ ರಹುಸ್. ಅಮಿ ಚಾರ್ಜ್ ಚಾರ್ಜ್ ಪೊಕ್ಕಜಿ ಪಿಲ್ಲಾ ತುಕ್ಕುದ್ವೆ. ನೀ ಒಂಟಿಗನ್ ಜವನಿ ಶಿವಸೆಡಿ ಚೆರಿ ಜವು. ತು ರಾದಿ ಬಾತ್ರೂಮ್ ಒಂಟಿಗನ್ ಜಾನ ಸಂಗವ ಕೈಯೆ. ಸು ತೆಲ್ಲ ಮೈಕ ಹೋಗತ್ ಕೋಸೆ. ಬೊರ್ಜಲ್ಸ್ ಎಲ್ಲ ಕೋಣ ವರ್ಕೌಟ್ ಕೆನ್ನಮ್ ನಿಕಲಾಯ್ಯ. ಸಂಗುಸ್ ಇಲ್ಲೇ ಶನಿ ಚೊಕ್ಕ ಚಿಲ್ಚಿಲ್ನು ಎಲ್ಲ ಖಲ್ಲರ ಎಲ್ಲ ತಿಲ್ಲ ಆರ್ಯ ಪಿಲ್ಲ ನಾಗುಮು ಈ ಶನಿ ಅಂಕಿ ಇರಿಕಿ ದೆಲ್ಡಿಯಾಸ್ ಮಣಿ ಮೆಲ್ಲೆ ಎಲ್ಲ ಬಿಲ್ಲ ಉಂಗಿ ಸಾಣದಿಕ್ಕ ಮಿಚ್ಚರ್ ಮಗನ ಒಳ್ಳೆ. పట్టేస్ ముందడియగ ఏరి కడుతున్నారా? అస్కి మొగ కళాయి మండి ఇస సొదపిదనారా పిల్లా ತುಕ್ಕೊಂತ ಮುಂದಡಿ ಜೈಲಿ ದಂಡನೆ ಜೊಂಜೆ. ಸರ್ಕಸ್ ಅತ ಚಲತೆ ಸೇಂಗ ಇಲ್ಲ ಮೂಗಾಂ ಈಗ ಕಾರಂ ಬುಳ್ಳಿ ಜವಾನ ತಲ ಎಲ್ಲ ಮೂಗದ ಕಾಣಿ ತೆಲ್ಲ ಬಿಲ್ಡಿಂಗ್ ಜಲ್ ಬುಲ್ಜೇಡಿಂಗ ಅತ್ತ ಗುದ್ದಿ ತೇಜಿ ಥೋಲ್ಡಿಂಗ మీ ಕಾರ್ ಗಲಿ ತೇಡ ಉಡುಸ್ ತುಮಿ ಪಿಲ್ಲಾ ಕಡತಲಿ ತೇಡ ಉಡುವ మీ ತೆ ಢಕಿಲಾರ ಉಸ್. ಎಲ್ಲೆಸ್ ಕರೆಕ್ಟ್. ತುಕ್ಕಿರ ತುಕ್ಕಿರ.